အာရက္ခ ပြည်သူပြည်သားပေါင်း အားလုံး ဂါရဝပါ။ အေနွံ ရခိုင်သက္ကရာဇ် 1387 ခုနှစ် တောင်ကိုလဆန်း 1 ရက်၊ ခရစ်နှစ် 2025 ခုနှစ် မတ်လ 29 ရက် စနေနေ့၊ Arakan Present Media က မုထမ်းပိုင်း သတင်းတိကို စတင် ထုတ်လွှင့် တင်ဆက် ပေးတော့ဖို့ ဖြစ်ပါရေ။ အေနေ့ မုထမ်းပိုင်း သတင်းတိကိုတွက်ခါ အကျွန်တော် စံသိန်းထွန်းနန့်အတူ ကျွန်တော် စံသိန်းထွန်းရို့က ပူးတွဲ တင်ဆက် ပေးတော့ဖို့စွာ ဖြစ်ပါရေ။ ကောင်းပါပြီကို စံသိန်းထွန်း။ အကျွန်မ သောတရှင်နန့် ပြည်တွင်း သတင်းတိကတွက်ခါ ရခိုင်မှာ စစ်ကောင်စီ သတ်ဖြတ်မှုကြောင့် 2 လကျော် ကာလအတွင်း အရပ်သား အယောက် 50 သေဆုံးခရေလို့ AAPP ထုတ်ပြန် ထားပါရေ။ စစ်တွေမြို့မှာ အရပ်သားပြည်သူ နှစ် ယောက်ကို စစ်ကောင်စီ ထောင်ဒဏ် 3 နှစ်စီ ချမှတ်လိုက်ပါရေ။ ပုဏ္ဏားကျွန်းမှာ စစ်ကောင်စီက လက်နက်ကြီးနန့် ပစ်ခတ်လို့ လူနေအိမ် တစ်ဆောင် မီးလောင် ပျက်စီးရရေ သတင်းတိ ဖြစ်ခဲ့ပါရေ။ အကိုပါ သောတရှင်နန့် သတင်းတိကိုလေ့ တစ်ခေါက် ပြောပြ ပေးပါလား။ ဟုတ်ပါယ မ စံသိန်းထွန်း။ ဒေကနေ့ နားထောင်ကြရဖို့ ပြည်ပ သတင်းတိထဲမှာ စစ်ကောင်စီ တပ်သား လေး ယောက် လက်နက်နန့်အတူ အလင်း ဝင်လာကြောင်း ကရင်နီတပ် KNDF က ထုတ်ပြန် လိုက်ပါရေ။ ပဲခူးမှာ စစ်ကောင်စီ ကား နှစ် စီး တိုက်ခိုက် ခံရလို့ စစ်ကောင်စီ တပ်ဖွဲ့ဝင် 11 ယောက် သေဆုံးမနာ 12 ယောက် ဒဏ်ရာ ရလာပါရေ။ အီဂျစ် ကမ်းရိုးတန်းမှာ ခရီးလှေ သင်္ဘော နစ်မြုပ်မှုကြောင့် လူ 6 ယောက် သေဆုံးလာပါရေ။ ယင်း သတင်းတိ အပြင် နောက် ဆုံးက အားကစား သတင်းတိကိုပါ နောက်ပိုင်းမှာ နားထောင်ကြရဖို့ ဟိနေပါရေ။ ဟုတ်ပါရေ ကို စံသိန်းထွန်း။ အကျွန်မ သောတရှင်နန့် ပြည်တွင်း သတင်းတိထဲက အရင်ဦးဆုံး တစ်ပုဒ်ကို ပြောပြဖို့ ဆိုကေ ရခိုင်မှာ စစ်ကောင်စီ သတ်ဖြတ်မှုကြောင့် 2 လကျော် ကာလအတွင်း အရပ်သား 50 ယောက် သေဆုံးခရေလို့ AAPP ထုတ်ပြန် လိုက်ပါရေ။ ရခိုင်မှာ 2025 ခုနှစ် ဇန်နဝါရီလ 1 ရက်နေ့ကနေ မတ်လ 28 ရက်နေ့အထိ 2 လကျော် ကာလအတွင်း အကြမ်းဖက် စစ်ကောင်စီ သတ်ဖြတ်မှုကြောင့် အရပ်သားပြည်သူ 50 ယောက် သေဆုံးခရေလို့ နိုင်ငံရေး အကျဉ်းသားများ ကူညီစောင့်ရှောက်ရေး အသင်း AAPP က မတ်လ 28 ရက်နေ့မှာ ထုတ်ပြန် လိုက်ပါရေ။ ထုတ်ပြန် ချက်အတွင်း 2025 ခုနှစ် ဇန်နဝါရီလ 1 ရက်နေ့ကနေ မတ်လ 28 ရက်နေ့အထိ ရခိုင်ပြည်မှာ အကြမ်းဖက် စစ်အုပ်စုကြောင့် အမျိုးသမီး 25 ယောက်နန့် အမျိုးသား 25 ယောက် စုစုပေါင်း 50 ယောက် သေဆုံးခရစွာ ဖြစ်တေလို့ ဖော်ပြ ထားပါရေ။ ယင်း သေဆုံးလာရေ အထဲမှာ အသက် 18 နှစ် အရှည် 12 ယောက် ပါဝင်ရေလို့ လေ့ သိရပါရေ။ ယင်းအပြင် သေဆုံးလာရေ လူတိ အထဲက အယောက် 44 ယောက်စွာ အကြမ်းဖက် စစ်အုပ်စု၏ လေကြောင်း ပစ်ခတ် တိုက်ခိုက် မှုကြောင့်လို့ သိရပါရေ။ အာရက္ခ ဒေသ တစ်ခုလုံးကို မကြာခင် အလုံးစုံ လက်လွှတ်ရဖို့ ဟိနေရေ အကြမ်းဖက် စစ်ကောင်စီစွာ ဒေကို နှစ်ဆန်းပိုင်းကပင် စပနာ တိုက်ပွဲနန့် မသက်ဆိုင်ရေ အရပ်သား ပြည်သူရို့ကို ရန်သူပိုင် ပစ်မှတ်ထား ပနာ သူရို့ လေကြောင်း တိုက်ခိုက်မှု၊ ဒရုန်း အသုံးပြု တိုက်ခိုက်မှုနန့် လက်နက်ကြီး ပစ်ခတ် တိုက်ခိုက်မှုတိကို ဆက်တိုက် ပြုလုပ်လို့ ဟိနေစွာ လေ့ ဖြစ်ပါရေ။ ဆက်လက်ပြီးကေ စစ်တွေမြို့မှာ အရပ်သား ပြည်သူ နှစ် ယောက်ကို စစ်ကောင်စီ ထောင်ဒဏ် 3 နှစ်စီ ချမှတ် လိုက်ပါရေ။ စစ်တွေမြို့ ဟိ မင်းကန် ရီပရော ရပ်ကွက်က ဒေသခံ ပြည်သူ နှစ် ယောက်ကို မတ်လ 26 ရက်နေ့မှာ အကြမ်းဖက် စစ်ကောင်စီက ထောင်ဒဏ် 3 နှစ်စီ ချမှတ် လိုက်တေလို့ မတရား ထောင်ချမှတ် ခံရရေ လူတိ၏ မိသားစုနန့် နီးစပ်ရေ လူတိက ပြောပါရေ။ ထောင်ချ ခံရရေ လူတိမှာ စစ်တွေမြို့ မင်းကန် ရီပရော ရပ်ကွက်က ဦး ထွန်းကျော်လှိုင် 56 နှစ်နန့် ဦးလှကျော် 57 နှစ်ရို့ ဖြစ်ခဲ့ပါရေ။ သူရို့ နှစ် ယောက်ကို အကြမ်းဖက် စစ်ကောင်စီ၏ စစ်တွေ တရားရုံးက မတရား အသင်း ဆက်သွယ်မှု ဆိုင်ရာ ဥပဒေ ပုဒ်မ 17/1 နန့် မတ်လ 26 ရက်နေ့ ညစာ 3 နာရီ အချိန်လောက်မှာ ထောင်ဒဏ် 3 နှစ်စီ ချမှတ် လိုက်စွာလို့ မိသားစုနန့် နီးစပ်တေ လူ တစ် ယောက်က အကျွန်တော် Arakan Present Media ကို ပြောပါရေ။ သူရို့ နှစ် ယောက်ကို 2024 ခုနှစ် ဖေဖော်ဝါရီလ အတွင်းမှာ အကြမ်းဖက် စစ်ကောင်စီက ဖမ်းဆီးခပနာ 1 နှစ်ကျော် ကြာခါမရ ထောင်ဒဏ် 3 နှစ်စီ ချမှတ် လိုက်စွာ ဖြစ်တေလို့လေ့ ဆိုပါရေ။ အရာ တစ်ပုဒ် ကတော့ခါ ပုဏ္ဏားကျွန်းမှာ စစ်ကောင်စီ လက်နက်ကြီးနန့် ပစ်လို့ လူနေအိမ် တစ်ဆောင် မီးလောင် ပျက်စီးလာပါရေ။ မတ်လ 29 ရက်နေ့ ညစာဖက် အချိန်မှာ စစ်တွေ အခြေစိုက် အကြမ်းဖက် စစ်ကောင်စီ တပ်က ရေရှမ်း ဟိ လက်နက်ကြီးနန့် လှမ်းပစ်လို့ ပုဏ္ဏားကျွန်း မြို့ထဲက ပြည်သူပိုင် လူနေအိမ် တစ်လုံး မီးလောင် ပျက်စီးလာကြောင်း ဒေသခံတိက ပြောပါရေ။ မီးလောင် ပျက်စီးလာရေ လူနေအိမ်မှာ ပုဏ္ဏားကျွန်း မြို့ စံပြ ရပ်ကွက် ဆေးရုံဘက်က ဦး ထွန်းမောင်၏ နှစ်ထပ်တိုက် အိမ် ဖြစ်ပါရေ။ မတ်လ 29 ရက်နေ့ ညစာဖက် 4 နာရီ 56 မိနစ် အချိန်လောက်မှာ စစ်တွေ အခြေစိုက် အကြမ်းဖက် စစ်ကောင်စီ တပ်က ပုဏ္ဏားကျွန်း မြို့ဘက်ကို လက်နက်ကြီး သုံး လုံး လှမ်းပစ်ခရေလို့ ဒေသခံတိက ပြောပါရေ။ ယ လက်နက်ကြီးကျည်တိစော့ ပုဏ္ဏားကျွန်းမြို့နယ် ပြည်သူ့ဆေးရုံ ဝန်ထမ်းအိမ်ယာမှာ နှစ်လုံး၊ စံပြရပ်ကွက်က ဦးထွန်းမောင်၏ နေအိမ်မှာ တစ်လုံး ကျရောက်ပေါက်ကွဲခဲ့ရေအတော့ ဦးထွန်းမောင်၏ နေအိမ်မှာ မီးလောင်ပျက်စီးခဲ့ရေလို့ ဆိုပါရေ။ အလားတူ ပြီးခဲ့ရေ ရက်ပိုင်းကလည်း အကြမ်းဖက်ဖက်ဆစ် စစ်ကောင်စီတပ်စော့ တိုက်ပွဲနဲ့ မသက်ဆိုင်ရေ ပုဏ္ဏားကျွန်းမြို့နယ်ကို လေကြောင်းကနေ လာရောက်ဗုံးကြဲတိုက်ခိုက်မှုတိ ပြုလုပ်ခဲ့ရေအတော့ ဒေသခံအရပ်သားပြည်သူတိမှာလည်း ထိခိုက်သေဆုံးမှုတိ ဖြစ်ပေါ်ခဲ့ပါရေ။ ဟုတ်ပါယ မစင်တင်နော်၊ ယခုတော့ ကျွန်တော်တို့ ပြင်ပသတင်းတိဖက်ကို အလှည့်ပေးခဲ့ပါမယ်။ စစ်ကောင်စီတပ်သား ၄ ယောက် လက်နက်နဲ့အတူ အလောင်းဝင်လာကြောင်း ကရင်နီတပ် KNDF ထုတ်ပြန်လိုက်တဲ့ သတင်းနဲ့ စချင်ပါရေ။ ကရင်နီအမျိုးသားကာကွယ်ရေးတပ် KNDF အမှတ် 5 တပ်ရင်း တာဝန်ယူထားရေ ရီတန်းနယ်မြေသို့ ရီတန်းရောက် အကြမ်းဖက်ဖက်ဆစ် စစ်ကောင်စီတပ်သား ၄ ယောက် လက်နက်ခဲယမ်းတိနဲ့အတူ အလောင်းဝင်လာကြောင်း KNDF က မတ်လ 27 ရက်နေ့မှာ သတင်းထုတ်ပြန်လိုက်ပါရေ။ မတ်လ 26 ရက်နေ့က ရီတန်းရောက် အကြမ်းဖက်ဖက်ဆစ် စစ်ကောင်စီတပ်သား ၄ ယောက်ရေ MA1 သေနတ်တစ်လက်နဲ့အတူ ဘက်ပြုတ်ခိုလှုံလာစွာ ဖြစ်တယ်လို့ ထုတ်ပြန်ချက်မှာ ဖော်ပြထားစွာပါ။ ယင်းတပ်သားတိစွာ အကြမ်းဖက်ဖက်ဆစ် စစ်ကောင်စီတပ်ထဲသို့ မိမိတို့ စိတ်ဆန္ဒအရ ဝင်ရောက်ခြင်းမဟုတ်ဘဲ အတင်းအဓမ္မ စုဆောင်းခံရပြီး တပ်တွင်းရောက်လာသူတိ ဖြစ်တယ်ပိုင် အကြမ်းဖက်ဖက်ဆစ် စစ်ကောင်စီတပ်က သင်တန်းပို့ချနေရေ ကာလတိမှာလည်း ထွက်ပြေးဖို့ အကြိမ်ကြိမ် ကြိုးစားခဲ့ကေလည်း လွတ်မြောက်ခြင်းမရှိလို့ ရီတန်းစစ်မြေပြင်သို့ အဓမ္မ အပို့ဆောင်ခံရစွာလို့ သူတို့၏ ထွက်ဆိုချက်အရ သိရပါရေ။ လက်ရှိမှာ တော်လှန်ရေး ကြာမြင့်လာရေနဲ့အမျှ အကြမ်းဖက်ဖက်ဆစ် စစ်ကောင်စီတပ်က စစ်ဆင်ရေးတိ အထိနာလို့ တပ်သားပျောက်ဆုံးမှုတိ တိုးလာစွာ၊ လူစွမ်းအားအရင်းအမြစ် ပြတ်လပ်လာစွာ စရေ ပြဿနာတိကြောင့် မတရားဖမ်းဆီးပနာ လူသစ်စုဆောင်းမှုတိ တိုးမြှင့်လုပ်ဆောင်လာခြင်းကို တွေ့ရစွာ ဖြစ်ပါရေ။ ယင်းပိုင် အတင်းအဓမ္မ ဖမ်းဆီးမှုတိကြောင့် ထွက်ပြေးဘက်ပြုတ်လာသူတိ ပိုမိုများပြားလာခြင်းကိုလည်း တွေ့ရတယ်လို့ ထုတ်ပြန်ချက်အရ သိရပါရေ။ ဘက်ပြုတ်ခိုလှုံလာရေ အကြမ်းဖက်ဖက်ဆစ် စစ်ကောင်စီတပ်သား ၄ ယောက်ကို KNDF အမှတ် 5 တပ်ရင်းက သက်ဆိုင်ရာဌာနသို့ လွှဲပြောင်းပနာ လုံခြုံဘေးကင်းစွာ စောင့်ရှောက်ထားကြောင်းလည်း ထုတ်ပြန်ထားပါရေ။ ယင်းအပြင် ကျန်ရှိနေရေ အကြမ်းဖက်ဖက်ဆစ် စစ်ကောင်စီ လက်အောက်မှာ တာဝန်ထမ်းဆောင်နေရေ တပ်ဖွဲ့ဝင်တိအနေနဲ့ စစ်အာဏာရှင် စစ်ကောင်စီကို ကျောခိုင်းပနာ ပြည်သူလူထုကို မျက်နှာမူပနာ လာရောက်ပူးပေါင်းကြဖို့ကိုလည်း KNDF က ဖိတ်ခေါ်ထားသင့်စွာ ဖြစ်ပါရေ။ အရာတစ်ပုဒ်အနေနဲ့ ပဲခူးမှာ စစ်ကောင်စီကားနှစ်စီး တိုက်ခိုက်ခံရလို့ စစ်ကောင်စီတပ်ဖွဲ့ဝင် 11 ယောက် သေဆုံးပနာ 12 ယောက် ဒဏ်ရာရလာတဲ့ သတင်းနဲ့ ဆက်ချင်ပါရေ။ ပဲခူးတိုင်း ပေါက်ကုန်း အုတ်တွင်းလမ်းပိုင်းသို့ ဆင်းလာရေ အကြမ်းဖက်ဖက်ဆစ် စစ်ကောင်စီကားနှစ်စီးကို ကြားဖြတ်တိုက်ခိုက်ခဲ့စွာမှာ စစ်ကောင်စီတပ်ဖွဲ့ဝင် 11 ယောက် သေဆုံးပနာ 12 ယောက် ဒဏ်ရာရရှိခဲ့ကြောင်း ပြည်ခရိုင် 36 မြောက် 2 တပ်ရင်းက မတ်လ 28 ရက်နေ့မှာ သတင်းထုတ်ပြန်ထားပါရေ။ ထုတ်ပြန်ချက်အတွင်း မတ်လ 25 ရက်နေ့ ည 10 နာရီခွဲလောက်မှာ ပေါက်ကုန်း အုတ်တွင်း အမြန်လမ်းပိုင်း ဘော်ဒါရွာနဲ့ ပေါ်လံကြီးရွာကြားမှာ ဘော်ဒါက ပေါက်ကုန်းသို့ ဆင်းလာရေ အကြမ်းဖက်ဖက်ဆစ် စစ်ကောင်စီတပ်ဖွဲ့ဝင်တိ လိုက်ပါစီးနင်းလာရေ ကားနှစ်စီးကို ပြည်ခရိုင်တပ်ရင်း 36 မြောက် 2 တပ်ခွဲ 3 ရဲဘော်တိက မိုင်းငါးလုံး ဆွဲပနာ လက်နက်ငယ်တိနဲ့ ကြားဖြတ်တိုက်ခိုက်ခဲ့စွာမှာ အင်အား 30 လောက်ပါရေ ကားတစ်စီး ချောက်ထဲသို့ ပြုတ်ကျလာပြီးကေ တပ်ဖွဲ့ဝင် 11 ယောက် သေဆုံးပနာ 12 ယောက် ဒဏ်ရာရရှိခဲ့စွာ ဖြစ်တယ်လို့ ဖော်ပြထားပါရေ။ ယင်းအပြင် မတ်လ 2 ရက်နေ့ကလည်း ပေါက်ကုန်း အုတ်တွင်း အမြန်လမ်းပိုင်းနား တောင်လယ်တာဝါတိုင် အထိုင်စခန်းက လာရေ အကြမ်းဖက်ဖက်ဆစ် စစ်ကောင်စီတပ်ဖွဲ့ဝင် 60 လောက်ပါရေ စစ်ကြောင်းနဲ့ ထိတွေ့တိုက်ပွဲ ဖြစ်ပွားခဲ့သင့်ရေလို့ ဆိုပါရေ။ ယင်းဖြစ်စဉ်အတွင်း အကြမ်းဖက်ဖက်ဆစ် စစ်ကောင်စီတပ်ဖက်က 6 ယောက် သေဆုံးပြီး ပြည်ခရိုင် 36 မြောက် 2 တပ်ရင်းက ရဲဘော်တစ်ယောက် ကျဆုံးခဲ့ရေလို့ ထုတ်ပြန်ချက်မှာ ထည့်သွင်းဖော်ပြထားပါရေ။ လက်ရှိမှာ မြန်မာတစ်ပြည်လုံး စစ်ရေးအရှိန် မြင့်မားလာစွာကြောင့် ပြည်သူတိအနေနဲ့ တိုက်ပွဲသတင်း၊ လေကြောင်းရန်ကာကွယ်ရေး အပါအဝင် စစ်ဘေးရှောင် ဆောင်ရန် ရှောင်ရန် အချက်တိကို သတိပြုကြဖို့ ပြည်ခရိုင် 36 မြောက် 2 တပ်ရင်းက အသိပေး တိုက်တွန်းနှိုးဆော်ထားသင့်စွာလည်း ဖြစ်ပါရေ။ နောက်ဆုံးတစ်ပုဒ်အနေနဲ့ အီဂျစ်ကမ်းရိုးတန်းမှာ ခရီးလာသင်္ဘော နစ်မြုပ်မှုကြောင့် လူ 6 ယောက် သေဆုံးလာတဲ့ သတင်းကို ပြောပြပေးပါမယ်။ အီဂျစ်နိုင်ငံ ယူဒါဂါမြို့ ကမ်းရိုးတန်းအနီးရှိ ပင်လယ်နီမှာ မတ်လ 27 ရက်နေ့က ကမ္ဘာလှည့်ခရီးလာ ရေငုပ်သင်္ဘော နစ်မြုပ်မှုကြောင့် အနည်းဆုံး လူ 6 ယောက် သေဆုံးခဲ့ကြောင်း တာဝန်ရှိသူတိက မတ်လ 28 ရက်နေ့မှာ ပြောကြားထားပါရေ။ ရုရှား၊ အိန္ဒိယ၊ နော်ဝေနဲ့ ဆွီဒင်နိုင်ငံသား 40 အပါအဝင် အီဂျစ်အမှုထမ်း 5 ယောက် စုစုပေါင်း လူ 45 ယောက် လိုက်ပါစီးနင်းလာရေ ယင်းရေငုပ်သင်္ဘောစွာ မတ်လ 28 ရက်နေ့ မိုးထ 10 နာရီလောက်မှာ သင်္ဘောနစ်မြုပ်ကြောင်း အကူအညီတောင်းခံလာစွာကြောင့် ကမ်းခြေစောင့်တပ်ဖွဲ့တိက အရေးပေါ် ကူညီကယ်ဆယ်ရေးတိ ပြုလုပ်ခဲ့ရေလို့ ဆိုပါရေ။ ကယ်ဆယ်ရေးအတွင်း 39 ယောက်ကို အသက်ရှင် ကယ်ဆယ်နိုင်ခဲ့ကေလည်း အရှေ့နှစ်ယောက်နဲ့ ရုရှားနိုင်ငံသား ခြောက်ယောက်စွာ ရေမွဲမနာ သေဆုံးခကြောင်း အီဂျစ် ပင်လယ်နီ အုပ်ချုပ်ရေးမှူးရုံးက အတည်ပြု ပြောကြားထားပါရေ။ ရေငုပ်သင်္ဘော နစ်မြုပ်ရမှု အကြောင်းရင်းကို တာဝန်ရှိလူတိက စုံစမ်းစစ်ဆေးမှုတိ ပြုလုပ်နေပြီး ကုန်ခရေ နိုဝင်ဘာလကလေ အီဂျစ်နိုင်ငံ မာဆာ အေလမ်မြို့ ကမ်းရိုးတန်းအနားမှာ ကမ္ဘာလှည့်ခရီးသည်တင် သင်္ဘောတစ်စီး နစ်မြုပ်ခလို့ လူ 11 ယောက် သေဆုံးခရသင့်စွာ ဖြစ်ပါရေ။ ကောက်ပါပြေကို စောင့်သိမ်းထွာ အခုတစ်ခါမှာတော့ခါ အားကစားသတင်တိဖက်သို့ အလှည့်ပီးကေ့ပါမယ်။ အမျိုးသမီး ချန်ပီယံလိဂ် ဆီမီးဖိုင်နယ်မှာ ဘာစီလိုနာနဲ့ ချယ်ဆီတို့ တွေ့ဆုံနေကေ့ပါရေ။ လာဖို့ ဧပြီလ 19 ရက်နေ့မှာ ကျင်းပပြုလုပ်ဖို့ ဖြစ်တဲ့ အင်္ဂလန် အမျိုးသမီး ချန်ပီယံလိဂ် ဆီမီးဖိုင်နယ် ပွဲစဉ်မှာ ဘာစီလိုနာ အမျိုးသမီးအသင်းနဲ့ ချယ်ဆီ အမျိုးသမီးအသင်းတို့ တွေ့ဆုံနေကေ့တယ်လို့ သိရပါရေ။ ချယ်ဆီ အမျိုးသမီးအသင်းစွာ မတ်လ 26 ရက်နေ့က အမျိုးသမီး ချန်ပီယံလိဂ် ကွာတာဖိုင်နယ်မှာ မန်စီးတီးအသင်းကို နှစ်ကျော့ပေါင်း 3 ဂိုး 2 ဂိုးနဲ့နိုင် ဘာစီလိုနာက ဟိုဘက်ကို 4 ဂိုး 2 ဂိုးနဲ့ အနိုင်ယူပနာ ချန်ပီယံလိဂ် ဆီမီးဖိုင်နယ်မှာ တွေ့ဆုံနေကေ့စွာပါ။ ချယ်ဆီ အမျိုးသမီးအသင်းအနေနဲ့ ဘာစီလိုနာအသင်းကို ပြီးခရေရာသီက အမျိုးသမီး ချန်ပီယံလိဂ် ဆီမီးဖိုင်နယ်မှာ ရှုံးနိမ့်ခစွာ ဖြစ်ပနာ ဒီကိုရာသီမှာလည်း လက်ရှိ ချန်ပီယံ ဘာစီလိုနာအသင်းနဲ့ ထပ်လို့ တွေ့ဆုံနေကေ့စွာ ဖြစ်ပါရေ။ ဘာစီလိုနာ အမျိုးသမီးအသင်းအနေနဲ့ ပြိုင်ဖက် ချယ်ဆီအသင်းကို လာဖို့ ဧပြီလ 19 ရက်နေ့မှာ အမျိုးသမီး ချန်ပီယံလိဂ် ဆီမီးဖိုင်နယ် ပထမအကျော့ကို ဘာစီလိုနာမြို့မှာ လက်ခံကစားရဖို့ ဖြစ်ကြောင်းလည်း သိရှိရပါရေ။ ဟုတ်ပါယမ စင်တီနော်။ မတ်လအတွက် အကောင်းဆုံးနည်းပြ စံချိန်တင်စာရင်းကို ပရီးမီးယားလိဂ် ထုတ်ပြန်လိုက်တဲ့ သတင်းကို ပြောပြပေးပါမယ်။ မတ်လအတွက် ပရီးမီးယားလိဂ်၏ တစ်လတာ အကောင်းဆုံးနည်းပြ စံချိန်တင်စာရင်းကို အင်္ဂလန် ပရီးမီးယားလိဂ်က ထုတ်ပြန်လိုက်ပါရေ။ မတ်လအတွက် ရွေးချယ်ခံထားရတဲ့ တစ်လတာ အကောင်းဆုံးနည်းပြတိမှာ နော့တင်ဟမ် ဖောရက်စ် နည်းပြ နူနို ဆန်တိုစ်၊ မန်ယူ နည်းပြ အမိုရင်နဲ့ ဘရိုက်တန် နည်းပြ ဟူဇီလာတို့ ဖြစ်ကေ့ပါရေ။ တစ်လတာ အကောင်းဆုံးနည်းပြဆုအတွက် စံချိန်တင် ရွေးချယ်ခံထားရတဲ့ နည်းပြသုံးယောက်ထဲက နှစ်ပွဲအနိုင်ရအောင် စွမ်းဆောင်ထားတဲ့ နော့တင်ဟမ် ဖောရက်စ် နည်းပြ နူနို ဆန်တိုစ်က ယင်းဆုကို ရရှိဖို့ အလားအလာ ကောင်းနေပါရေ။ နည်းပြ နူနို ဆန်တိုစ်စွာ ဒေရာသီ အသင်းကို ပရီးမီးယားလိဂ် အဆင့် 3 နေရာနဲ့ FA ဖလား ဆီမီးဖိုင်နယ်သို့ ပို့ဆောင်ထားမနာ ပရီးမီးယားလိဂ် တစ်လတာ အကောင်းဆုံးနည်းပြဆုကို နှစ်ကြိမ် ရရှိထားသူ ဖြစ်ပါရေ။ နောက်ဆုံးတစ်ပုဒ်ကတော့ခါ အမ်ဘာပေနဲ့ ဗီနီစီယပ်တို့ အပါအဝင် ရီးရဲကစားသမား လေးယောက်ကို UEFA စုံစမ်းစစ်ဆေးနေပါရေ။ မတ်လ 12 ရက်နေ့က အက်တလက်တီကို မက်ဒရစ်အသင်းကို ပယ်နယ်တီအဆုံးအဖြတ်နဲ့ အနိုင်ရရှိခရေ ချန်ပီယံလိဂ် ဆယ်ခါသားအဆင့် ဒုတိယအကျော့ ပွဲစဉ်အပြီးမှာ အမ်ဘာပေ၊ ဗီနီစီယပ်စ်၊ ရူဒီဂါနဲ့ စီဘယ်လိုစ်တို့စွာ မဖွယ်မရာ ပြုကျင့်မှုနဲ့ စုံစမ်းစစ်ဆေးခံနေရတယ်လို့ ဥရောပဘောလုံးအဖွဲ့ချုပ် UEFA က မတ်လ 27 ရက်နေ့မှာ ပြောပါရေ။ ရီးရဲတိုက်စစ်မှူး အမ်ဘာပေ၊ ဗီနီစီယပ်စ်တို့ ပါဝင်ရေ အမှုမှာ မဖော်ပြထားတဲ့ စွပ်စွဲချက်ကို လေ့လာဖို့အတွက် ကျင့်ဝတ်နဲ့ စည်းကမ်းထိန်းသိမ်းရေး စစ်ဆေးရေးအရာရှိတစ်ယောက်ကို ခန့်အပ်ထားရေလို့လည်း UEFA က ပြောဆိုထားပါရေ။ ယင်းကိစ္စနဲ့ ပတ်သက်လို့ ကစားသမားတိအနေနဲ့ အပြစ်ရှိဖို့ဆိုလို့ဟိင်ကေ ပွဲပြီး ပြစ်ဒဏ်ချမှတ်ခံရဖို့ ဖြစ်ပနာ နောက်ထပ် အချက်အလက်တိကိုလည်း အချိန်နဲ့တပြေးညီ စိစစ်ဆောင်ရွက်လိုက်ပါဖို့လို့ UEFA ထုတ်ပြန်ချက်မှာ ထည့်သွင်းပါရှိပါရေ။ ရီးရဲအသင်းအနေနဲ့ အာဆင်နယ်အသင်းကို လာဖို့ ဧပြီလ 8 ရက်နေ့မှာ ချန်ပီယံလိဂ် ကွာတာဖိုင်နယ် ပထမအကျော့ကို အဝေးကွင်းမှာ ရင်ဆိုင်ကစားရဖို့ ဖြစ်ပနာ ဒုတိယအကျော့ကိုတော့ခါ ဧပြီလ 19 ရက်နေ့မှာ အိမ်ကွင်းမှာ လက်ခံကစားရဖို့ ရှိနေကြောင်းလည်း သိရှိရပါရေ။ ဟုတ်ပါရေ။ ဒီကနေ့ မိုးထဘက် သတင်းအစီအစဉ်တိကတော့ခါ ဒီလောက်ပါဗျာ။ သတင်းတိကို မစင်သင်းနုနဲ့အတူ ကျွန်တော် စင်သင်းထွန်းတို့က ပူးတွဲတင်ဆက်ပေးခခဲ့စွာ ဖြစ်ပါရေ။ ကျွန်တော်တို့ Arakan Princess Media က ထုတ်လွှင့်တင်ဆက်ပေးနေတဲ့ သတင်းအစီအစဉ်တိကို နေ့စဉ် မိုးထဘက် 8 နာရီနဲ့ ညစဉ်ဘက် 8 နာရီတို့မှာ Facebook, YouTube နဲ့ Telegram Channel ပြောင်း website မှာလည်း ဝင်ရောက်ဖတ်ရှု နားထောင်နိုင်ပါရေ။ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download လုပ်မနာ ဝင်ရောက်နားထောင်နိုင်ပါသေးရေ။ အာရက္ခပြည်သူပြည်သား မိတ်ဖက် ညီအစ်ကိုမောင်နှမအပေါင်းတို့ အခုလက်ရှိ ကြုံတွေ့နေရတဲ့ အခက်အခဲ အကျပ်အတည်းတိကနေ အမြန်ဆုံး လွတ်မြောက်နိုင်ကြပါစေလို့ ကျွန်တော် Arakan Princess Media ညီအစ်ကိုမောင်နှမတိက ဆုမွန်ကောင်း တောင်းပေးလိုက်ပါရေ။ နားထောင်ပေးခတဲ့အတွက်လည်း ကျေးဇူးများ